ܒܢܝ̈ ܐܘܡܬܝ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܬܝܡܘܢ ܓܫܩܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܓܘ ܟܠܗ ܐܘܣܬܪܠܝܐ ܘܢܝܘܙܝܠܢܕ ܘܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ ܡܢܕܪܫ ܕܡܩܪܒܢ ܐܗܐ ܚܘܪܙܐ ܐܕܝܘܡ ܩܐ ܕܦܐܫ ܦܪܝܣܐ، ܝܠܗ pre-recorded ܡܢܕܪܫ ܒܢܝ̈ ܐܘܡܬܝ ܐܗܐ ܚܘܪܙܐ، ܕܦܐܫ ܦܪܝܣܐ ܩܐ 1 ܒܐܕܪ 2014، ܝܥܢܝ 1 ܒMarch 2014. ܒܢܝ̈ ܐܘܡܬܝ ܐܗܐ ܚܘܪܙܐ ܒܬ ܗܘܐ ܩܬܘܟܘܢ ܡܢ ܣܬܘܕܝܘ ܠܐܟܐ ܣܝܕܢܝ، ܒܐܝܩܪܐ ܓܘܪܐ ܐܚܢܢ ܠܐܟܐ ܡܩܪܒܚ ܩܐ ܡܝܩܪܘܬܘܟܘܢ ܬܒܝܠܝܬ ܚܙܝܬܘܢ ܠܗ. ܘܒܢܝ̈ ܐܘܡܬܝ ܓܘ ܕܐܗܐ ܚܘܪܙܐ ܐܢܐ ܒܚܫܒܢ ܕܗܘܝܢܐ ܕܐܢ ܓܘ ܪܘܣܝܐ، ܩܕ ܐܢܐ ܗܘܐ ܕܘܢ pre-recorded ܠܐܟܐ ܓܘ ܐܘܣܬܪܠܝܐ ܓܘ ܣܬܘܕܝܘ، ܐܕܝܘܡ ܝܘܡܐ ܕܚܡܫܒܫܒܐ، ܬܪܝ ܝܘܡܢ̈ܐ ܩܕܡ ܚܫܬܝ ܐܢܐ ܒܫܚܢ 20 ܒܝܪܚܐ، ܒܫܛܢ ܡܢ ܐܘܣܬܪܠܝܐ، ܡܢ ܣܝܕܢܝ، ܐܗܐ ܥܒܕܘܟ ܚܕ ܝܘܡܐ ܩܕܡ ܥܕܢܐ ܝܘܡܐ ܕܡܚܠܝܬܐ 22 ܒܝܪܚܐ، ܐܢܐ ܦܠܛܢ 20 ܒܝܪܚܐ ܝܘܡܐ ܕܪܘܝܬܐ، 19 ܒܝܪܚܐ ܥܒܕܘܢ ܐܗܐ ܚܘܪܙܐ، 22 ܒܝܪܚܐ، ܚܘܪܙܐ 22 ܒܝܪܚܐ ܘ1 ܒMarch، ܐܢܐ ܒܬ ܦܝܫܝ pre-recorded ܥܒܝܕܐ ܩܕܡ ܚܫܬܝ. ܒܕܐܗܐ، ܐܗܐ ܚܘܪܙܐ ܝܠܗ، ܐܢܐ ܒܬ ܐܢ ܓܘ ܪܘܣܝܐ ܘܒܚܝܠܐ ܕܐܠܗܐ ܡܒܣܘܡܐ ܝܘܢ ܡܢ ܕܐܢܐ ܛܠܝܬ̈ܐ ܕܣܘܟܝ، ܕWinter Olympics، ܘܒܚܝܠܐ ܕܡܪܝܐ ܩܕ ܒܬ ܗܘܝܬܘܢ ܫܡܝܥܐ ܠܚܘܪܙܐ ܕܥܒܪ، ܘܒܬ ܗܘܝܬܘܢ ܗܕܘܪܐ ܓܢܘܟܘܢ ܩܐ ܕܐܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ، ܘܠܐ ܗܘܝܬܘܢ ܒܢܝ̈ ܐܘܡܬܝ ܡܨܝܬܢ̈ܐ ܠܐܚܪ̈ܢܐ، ܕܐܢܝ ܝܢܐ ܒܛܠ. ܒܢܝ̈ ܐܘܡܬܝ، ܐܝܟ ܕܗܘܡܙܡ ܠܝ ܒܚܘܪܙܐ ܩܕ ܦܐܫ ܗܘܐ ܦܪܝܣܐ 22 ܒܝܪܚܐ، ܕܒܝܪܚܐ 2، ܝܥܢܝ ܚܘܪܙܐ ܕܥܒܪ، ܩܕ ܦܪܝܫܐ ܘܐܗܐ ܚܝܠܐ ܐܬܝܐ ܝܠܗ ܡܢ ܝܦܢ، ܝܥܢܝ ܡܢ Japan، ܥܠ ܒܓܕܕ، ܥܠ ܥܝܪܩ، ܪܒܐ ܝܠܗ. ܘܐܬܪ̈ܘܬܐ ܕܒܣܢܕܘ ܝܢܐ ܩܕ ܒܬ ܗܕܪܝ ܝܢܐ ܥܠ ܕܪܓܐ ܕambassador ܪܒܐ ܝܢܐ. ܕܐܟܝ ܕܦܝܫܐ ܬܘܢܝܐ ܒܘܬ ܝܦܢܝ̈ܐ، ܐܢܐ ܐܬܪ̈ܘܬܐ ܡܛܝ ܠܗܘܢ ܙܘܕܐ ܡܢ ܬܫܥܝ ܐܬܪ̈ܘܬܐ ܩܕ ܡܘܩܪܒܐ ܝܢܐ ܒܥܘܬܐ، ܘܬܘܢܝ ܠܝ ܒܚܘܪܙܐ ܕܥܒܪ ܩܬܘܟܘܢ ܒܟܬܒܐ ܕܐܝܪܢ، ܩܕ classified ܫܕܘܪ ܗܘܐ ܠܗ ܩܐ ܐܬܪܐ ܕJapan، ܩܕ Japan ܠܐ ܝܠܗ ܒܚܙܝܐ classified ܩܐ ܐܬܘܪ̈ܝܐ، ܦܪܝܫܐܝܬ ܩܕ ܐܚܢܢ ܕܡܪܝܘܙܘܚ ܫܘܠܛܢܐ ܐܬܘܪܝܐ ܒܓܠܘܬܐ، ܕܡܪܝܘܙܘܚ ܐܗܐ ܬܚܡܢܬܐ، ܕܐܗܐ ܬܚܡܢܬܐ ܕܐܬܘܪ̈ܝܐ ܗܘܝܬܐ ܝܠܗ ܐܡܝܢܐܝܬ، ܡܢ ܦܠܛܐ ܕܢܝܢܘܐ ܗܠ ܐܕܝܘܡ ܩܕ ܚܕ ܝܘܡܐ ܗܘܐ ܠܗܘܢ ܚܕ ܫܘܠܛܢܐ، ܗܘܝܐ ܝܠܗ ܟܡܐ ܓܗ̈ܐ ܡܘܢܦܠܐ ܝܢܐ، ܗܘܝܐ ܝܠܗ ܥܕܢܐ ܕܐܫܟܢܝܐ ܫܘܠܛܢܐ ܕܐܪܒܝܠ ܡܘܢܦܠ ܠܗܘܢ ܝܢܐ، ܗܘܝܐ ܝܢܐ ܥܕܢܐ ܕܐܘܪܗܝ ܘܢܨܝܒܝܢ، ܕܐܘܪܗܝ ܙܐ ܗܘ ܫܘܠܛܢܐ 28 ܡܠܟܘܢ̈ܐ ܐܬܘܪ̈ܝܐ ܗܠ ܚܟܘܡܐ ܝܢܐ ܘܦܝ ܡܘܢܦܠ ܠܗܘܢ، ܡܠܟܐ ܐܚܪܝܐ ܡܢܘ ܒܪ ܡܢܘ، ܠܒܘܠ ܠܗܘܢ ܪ̈ܗܘܡܝܐ ܐܣܝܪ̈ܐ ܩܐ ܪܘܡ، ܘܡܝܬܐ ܝܠܗ ܬܡܐ ܓܘ ܐܣܝܪ̈ܐ، ܐܙܠ ܠܐ ܝܠܗ ܩܢܘܢܝܬܐ. ܘܚܪܬܐ ܗܟܪܝ ܒܢܝ̈ ܐܘܡܬܝ، independence ܚܪܬܐ ܕܐܬܘܪ̈ܝܐ ܐܝܬ ܗܘܐ ܠܗܘܢ semi-independence ܝܗܘܐ ܓܘ ܗܟܪܝ، ܓܘ ܛܘܪ̈ܢܐ ܕܗܟܪܝ، ܬܡܐ ܒܪܫܚܐ ܝܠܗ ܦܝ ܗܘ ܫܘܠܛܢܐ ܡܚܪܒܘܢܐ. ܒܕܐܗܐ ܝܠܗ، ܐܚܢܢ ܐܚܪܢܐ ܐܕܝܐ ܗܝܒܝ ܕܐܕܝܐ ܚܕ ܒܪܐ ܦܠܝܛܐ ܝܠܗ ܡܢ Japan، ܐܢܐ ܐܬܪ̈ܘܬܐ ܟܠܗ، ܝܥܢܝ ܒܢܝܢܬܐ ܝܠܗ ܗܡܙܡܬܐ ܥܡ Japan ܒܐܬܝܐ ܝܢܐ ܐܝܟ ܐܪ̈ܚܐ، ܐܝܢܐ ܫܘܠܛܢܐ ܐܝܬܢ ܐܝܟ ܐܝܪܢ ܩܐ ܛܘܦܣܐ، ܐܡܪ ܠܗ ܩܡܘ ܥܒܕܝܬܘܢ ܩܐ ܐܬܘܪ̈ܝܐ ܫܘܠܛܢܐ، ܩܡܘ ܒܥܝܬܘܢ ܒܪܝܬܘܢ ܚܕ ܝܣܪܝܠ ܐܚܪܬܐ ܓܘ ܡܕܢܚܐ؟ ܐܗܐ ܩܐ ܛܘܟܝܘ ܟܬܝܒܬܐ. ܘܫܚܨܝܐ ܝܢܐ ܠܚܒܛܐ ܕܐܝܪܢ ܕܗܘܝܐ ܝܠܗ ܕܪܩܘܒܠ ܕܫܘܠܛܢܐ ܐܬܘܪܝܐ ܘܕܪܩܘܒܠ ܕܚܟܡܬܐ ܕܐܬܘܪ̈ܝܐ ܘܕܪܩܘܒܠ ܕܚܕ ܐܪܥܐ ܐܬܘܪܝܐ ܗܘܝ ܠܗܘܢ ܓܘ ܐܒܗ̈ܬܐ ܙܒܛܢܐ. ܝܦܢܝ̈ܐ ܡܛܝܐ ܝܢܐ ܠܕܗܝ ܕܘܟܐ ܩܕ ܐܝܪܢܝ̈ܐ ܗܘܝܐ ܝܢܐ ܚܘܬܐ ܚܘܬܐ ܛܘܠܐ ܕܛܠܝܬ̈ܐ ܪܒܐ ܪܒܐ ܩܝܡܢ ܕܝܢܘܣܝ̈ܐ ܕܪܩܘܒܠ ܕܐܬܘܪ̈ܝܐ. ܡܘܦܪܡܐ ܝܢܐ ܩܐ ܐܬܘܪ̈ܝܐ. ܘܗܠ ܥܕܢܬ̈ܐ ܐܚܪ̈ܝܐ ܩܕ ܐܬܘܪ̈ܝܐ ܟܕ ܦܠܛ ܗܘܐ ܠܗܘܢ ܗܩܘܝܬܐ ܐܝܪܢܘܬܐ ܝܘܚ ܦܪܝܫܐ، ܩܕ ܐܬܘܪ̈ܝܐ ܐܚܟܝ ܗܩܘܝܬܐ ܠܐ ܦܠܛܐ. ܡܢ ܥܡܡ̈ܐ ܕܣܘܙܓܪ̈ܐ ܘܐܡܪܝܟܝ̈ܐ ܝܗܘܕܝ̈ܐ، ܐܢܓܠܣܢܝ̈ܐ ܡܢܝܗܝ، ܥܠ ܕܐܗܐ ܫܘܠܐ. ܒܢܡܬܝ ܟܠ ܚܕ ܡܢܕܝ ܛܫܝܐ ܟܐ ܦܠܛ ܠܦܬܐ. ܠܝܬ ܚܕ ܡܢܕܝ ܛܫܝܐ ܕܠܐ ܦܠܛ ܠܦܬܐ، ܠܐ ܦܐܫ. ܐܗܐ ܡܢܕܝ ܕܦܐܫ ܡܘܟܣܐ ܦܐܫ ܓܠܝܐ، ܠܐ ܦܝܫ ܠܗܘܢ ܓܠܝܐ. ܦܐ ܐܝܪܢ ܛܥܘܠܐ ܚܕ ܛܥܠܬܐ ܪܒܐ ܫܚܬܢܬܐ. ܐܝܬ ܠܗ ܡܘܬܝܬܐ ܠܗ ܩܝܘܡ̈ܐ ܩܐ ܛܘܦܣܐ ܐܬܘܪ̈ܝܐ ܚܕܟܡܐ ܡܢܝܗܝ ܓܘ ܪܘܣܝܐ ܝܢܐ، ܐܝܬ ܠܗ ܬܪܝ ܬܠܬܐ ܦܪ̈ܨܘܦܐ ܩܕ ܡܚܠܛܝ ܩܐ ܐܬܘܪ̈ܝܐ ܕܪܘܣܝܐ، ܐܝܢܐ ܡܢ ܪܘܣܝܐ ܝܢܐ. ܐܝܬ ܠܘܟܘܢ ܐܬܘܪ̈ܝܐ ܩܐ ܛܘܦܣܐ ܓܘ ܐܪܡܢܝܐ ܡܘܬܝܬܐ ܠܗ، ܐܝܬ ܠܗ ܐܬܘܪ̈ܝܐ ܓܘ ܓܘܪܓܝܐ ܡܘܬܝܬܐ، ܐܝܬ ܠܗ ܐܬܘܪ̈ܝܐ ܡܘܬܝܬܐ ܠܗ ܓܘ ܐܡܪܝܟܐ، ܐܝܬ ܠܗ ܐܬܘܪ̈ܝܐ ܡܘܬܝܬܐ ܠܗ ܓܘ ܐܘܣܬܪܠܝܐ، ܓܘ ܢܝܘܙܝܠܢܕ، ܓܘ ܟܠ ܕܘܟܢ̈ܐ ܡܘܬܝܬܐ ܠܗ ܐܬܘܪ̈ܝܐ، ܕܗܘܝ ܢܬܝܬ̈ܐ ܒܥܝܢܐ ܕܐܝܪܢ، ܘܢܬܝܬ̈ܐ ܒܥܝܢܐ ܕܝܗܘܕܝܘܬܐ ܒܢܝ̈ ܐܘܪܝܬܐ، ܕܪܩܘܒܠ ܨܘܬܐ ܩܕܝܫܬܐ ܐܫܘܪܝܬܐ. ܗܠܒܬ ܐܢܝ ܠܐ ܬܢܝ ܠܗ ܓܘ ܦܬܐ ܕܫܘܬܐܣ̈ܐ، ܩܒܠܝ ܠܗܘܢ ܪܒܐ ܒܫܝܢܐ، ܒܓܚܟܐ ܘܒܣܝܡܘܬܐ، ܐܝܢܐ ܚܘܬܐ ܚܘܬܐ ܡܚܝ ܠܗ ܚܢܓܪ̈ܐ، ܡܚܝܐ ܝܢܐ ܡܢ ܐܬܪ̈ܘܬܐ ܕregions ܓܘ Gulf. ܩܕ ܗܘܝܬ ܥܒܕܐ ܦܪܝܫܐ ܥܠܝܗܝ ܩܕ ܐܬܘܪ ܠܐ ܩܝܡܐ. ܐܗܐ ܡܢ ܟܬܒܐ ܕܐܝܪܢ ܡܒܝܘܢܐ ܝܠܗ. ܒܝܕܥܝܐ ܝܠܗ ܒܢܡܬܝ، ܐܝܪܢ ܐܚܪܢܐ ܐܝܬܢ ܫܘܬܐܣ̈ܐ ܦܠܚܢܐ ܝܢܐ ܩܬܝܗܝ، ܘܐܢܐ ܫܘܬܐܣ̈ܐ ܒܬܢܝܐ ܓܘ ܥܡܐ ܐܫܘܪܝܐ ܡܫܚܘܕܐ ܒܫܩܠܐ ܙܘܙ̈ܐ ܡܢܘܟܘܢ. ܘܥܒܕܐ ܝܢܐ ܥܒܕܝܬ̈ܐ ܓܘܪ̈ܐ ܒܫܡܐ ܐܫܘܪܝܐ. ܩܡܬܐ ܕܒܝܕܟ، ܡܪܩܕܬܘܟܘܢ، ܩܐ ܛܘܦܣܐ ܫܢܬܐ ܚܕܬܐ ܡܪܩܕܝ ܠܘܟܘܢ، ܘܐܢܐ ܦܠܚܐ ܝܢܐ ܩܐ ܛܗܪܢ. ܐܢ ܥܡܐ ܐܫܘܪܝܐ ܠܐ ܓܪܓ ܐܙܠ ܟܣܠܗ ܙܐ. ܒܝܕܥܝܐ ܝܠܗ ܥܕܬܐ ܪܒܐ ܙܒܘܢܐ ܝܠܗ. ܩܕ ܐܗܐ ܡܢܕܝ ܠܐ ܝܗܘܐ ܪܫܬܐ ܒܝܗ. ܐܝܢܐ ܐܚܢܢ ܕܘܟ ܡܪܘܫܐ ܩܐ ܥܕܬܐ، ܣܒܒ ܘܠܝܬܐ ܕܝܢ ܝܠܗ. ܩܕ ܝܕܥܐ ܐܝܪܢ ܠܐ ܝܠܗ ܫܘܚܠܦܬܐ. ܗܠ ܝܕܥܝܬܘܢ ܡܢ ܕܐܗܐ ܡܢܦܠܬܐ ܕܚܘܟܡܐ ܕܫܘܠܛܢܐ ܕܡܗܒܐܕ، ܩܘܪܕܝܐ ܡܘܩܡ ܠܗܘܢ ܡܠܟܘܬܐ ܕܡܗܒܐܕ، جمهورية ܕܡܗܒܐܕ، Republic of Mahabad، Kurdish Republic of Mahabad، ܓܘ ܐܝܪܢ. ܓܘ ܓܪܒܝܐ ܡܥܪܒܐ ܕܐܝܪܢ ܡܘܪܡܢ، ܣܢܢܕܓ، ܡܪܝܘܢ، ܟܪܡܢܫܐ. ܐܗܐ ܡܗܒܐܕ ܗܘܐ ܠܗ ܦܝܬܚܬ، ܗܘܐ ܠܗ capital city ܕܩܘܪܕܝܐ ܬܡܐ ܓܘ ܐܝܪܢ. ܚܪܬܐ ܐܡܪܝܟܝ̈ܐ ܝܘܪܘܦܝ̈ܐ ܫܘܠܐ ܡܘܕܪܗܘܢ ܚܘܟܡܐ ܕܡܠܟܐ ܘܡܘܚܪܒܐ ܠܗܘܢ ܐܝ ܡܠܟܘܬܐ ܓܘ ܚܕ ܫܢܬܐ، ܫܢܬܐ 1946، ܫܘܬܐܣܬܐ ܝܠܗ ܦܪܩܬܐ ܕ46 ܡܚܝܐ ܠܗܘܢ ܥܨܒܘܬܐ ܕܩܘܪܕܝܐ. ܐܝܬ ܪܒܐ ܐܬܘܪ̈ܝܐ ܡܢܝܗܝ ܗܘܘ ܕܘܟܢ̈ܐ، ܫܘܪܐ ܠܗ ܐܝܪܢ ܒܩܛܠܐ ܡܢ ܐܬܘܪ̈ܝܐ ܘܡܢ ܚܕܟܡܐ ܩܘܪܕܝܐ. ܘܐܝܢ ܗܘܐ ܕܡܪܝ ܫܡܥܘܢ ܝܗܒܠ ܟܬܒܐ ܩܐ ܗܘܠ ܫܘܠܛܢܐ ܕܐܝܪܢ، ܩܐ ܡܠܟܐ ܕܐܝܪܢ، ܩܕ ܫܘܕܪܗ ܩܐ ܫܒܒ̈ܐ ܟܠܗ ܩܕ ܐܬܘܪ̈ܝܐ ܕܝܢܐ ܓܘ ܕܐܢܐ ܐܬܪ̈ܘܬܐ ܡܕܢܚܐ ܒܚܝܐ ܗܘܝ ܫܠܡܐ ܠܫܘܠܛܢܐ ܕܚܟܘܡܐ ܝܢܐ ܥܠܝܗܝ ܐܝܟ citizen. ܐܝ ܩܐ ܕܗܝ ܥܕܢܐ ܝܠܗ ܕܗܘܐ ܠܗ ܦܪܡܢ ܓܘ ܐܝܪܢ. ܐܝܢܐ ܐܕܝܘܡ ܠܐ ܝܠܗ ܐܘܡܢܝܐ ܩܕ ܐܚܪܢܐ ܗܘ ܟܬܒܐ ܝܠܗ ساري المفعول، ܝܥܢܝ ܗܠܐ ܐܝܬ ܠܗ ܗܘ ܚܝܠܐ، ܗܘ ܟܪ. ܐܢܝ ܒܗܝ ܥܕܢܐ ܗܘܐ ܥܒܝܕܐ ܗܘܐ ܩܕ ܚܕ ܥܕܢܐ ܟܪܝܬܐ. ܐܝܢܐ ܐܕܝܘܡ ܝܘܡܐ ܠܐ ܝܠܗ ܡܬܩܒܠܢܬܐ. ܐܕܝܘܡ ܝܘܡܐ ܕܗܩܘܝܬ̈ܐ ܐܬܝܬܐ ܝܠܗ. ܥܝܪܩ ܐܝܬ ܠܗ ܩܢܘܢܐ ܦܕܪܠܝܐ، constitution ܦܕܪܠܝܐ. ܐܝܪܢ ܠܝܬ ܠܗ federal constitution، ܠܐ ܝܠܗ ܦܕܪܠܝܐ. ܬܘܪܟܝܐ ܠܐ ܝܠܗ ܦܕܪܠܝܐ، ܐܝܢܐ federal state ܝܠܗ ܥܝܪܩ. ܒܝܕܥܝܐ ܝܠܗ ܒܚܕ state، ܚܕ ܐܬܪܐ، ܒܚܕ ܕܢܐ region، ܒܚܕ federal region ܐܝܟ ܩܘܪܕܝܐ ܠܐ ܗܘܝܐ. ܓܪܓ ܗܘܝ regions ܐܚܪ̈ܢܐ. ܟܐ ܝܠܗ region ܐܩܠܝܡ ܐܫܘܪܝܐ، ܡܪܐ ܕܒܝܬܐ ܝܠܗ ܐܬܘܪܝܐ. ܒܝܕܥܝܐ ܝܠܗ ܒܢܘܢܬܝ ܐܗܐ conference، ܐܗܐ ܠܘܡܕܐ ܬܒܝܠܝܐ ܐܫܘܪܝܐ ܡܘܪܘܚܐ، Assyrian Universal, Assyrian International Expanded Conference in Moscow, sorry, in Tokyo, in Tokyo. ܐܗܐ ܠܘܡܕܐ ܒܫܩܠܐ ܓܘ ܛܘܟܝܘ، Japan. ܐܗܐ ܒܬ ܦܐܫ ܡܘܕܝܐ ܣܝܩܘܡ ܒܓܠܕܘܬܐ، ܐܚܢܢ ܒܣܦܪܚ ܪܒܐ ܒܓܠܕܘܬܐ ܒܢܘܢܬܝ، ܒܫܩܠܬܘܢ ܚܘܒܪܐ ܩܕܡܝܐ ܡܢܢ ܒܬ ܗܘܐ. ܡܢ ܕܐܗܐ تلفزيون ܐܫܘܪ ܣܐܬ. ܒܫܩܠܝܬܘܢ ܚܒܪܐ ܡܢܢ. ܣܒܒ ܐܢܐ ܒܬ ܗܘܢ ܬܪܝ ܬܠܬܐ ܫܒ̈ܬܐ ܩܕܡ ܕܩܛܪ ܐܗܐ conference ܒܬ ܗܘܢ ܓܘ ܛܘܟܝܘ. ܦܝܫܐ ܬܡܐ permanently. ܘܚܕܟܡܐ youth ܐܚܢܢ ܒܛܠܒܐ ܝܘܚ ܬܒܝܠܐܝܬ، ܩܕ ܫܡܢ̈ܐ ܟܬܒܝ ܠܗ ܩܐ auiaf@hotmail.com، ܝܢ ܩܐ ashursat@hotmail.com، ܐܫܘܪܣܐܬ ܟܠܗ ܚܕ ܚܒܪܐ @hotmail.com. ܫܕܪܝ ܠܗ ܩܬܢ ܫܡܢ̈ܐ ܕܐܢܝ ܕܒܥܝ ܗܝܪܝ ܢܝ ܬܡܐ ܓܘ ܕܐܢܝ ܡܪܝܙܝܬ̈ܐ، ܕܐܢ ܐܪܒܥܐ ܚܡܫܐ ܝܘܡܢ̈ܐ ܕܝܘܡܢ̈ܐ ܕܚܕܘܬܐ ܘܙܟܘܬܐ، ܕܝܘܡܢ̈ܐ ܕܠܘܡܕܐ ܬܠܬܐ ܝܘܡܢ̈ܐ، ܝܘܡܢ̈ܐ ܕܙܟܘܬܐ ܓܘܪܐ ܘܚܕ ܝܘܡܐ ܐܚܪܢܐ ܩܐ ܐܬܘܪ̈ܝܐ ܬܡܐ ܩܕ ܗܘܐ ܚܕ ܡܘܝܕܠܐ ܘܕܐ ܙܝܚܬܐ ܓܘܪܬܐ ܕܐܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܒܢܝ̈ ܐܘܡܬܝ ܚܙܝܡܘܢ، ܗܠ ܐܕܝܐ ܐܝܬܢ ܡܚܪܘܢ̈ܐ ܫܒܩܝܬܘܢ ܛܠܝ ܛܠܝܬ̈ܐ. ܒܬܪ ܫܡܥ ܠܘܟܘܢ ܩܠܐ ܕܩܪܢܐ، 61 ܐܠܝܣ ܝܠܕܐ ܪܝܓܘܟܘܢ ܗܡܙܘܡܐ ܝܠܗ ܒܣܘ. ܘܥܕܢܬ̈ܐ ܐܚܪ̈ܝܐ ܬܘܢܝ ܠܢ ܩܕ ܡܘܕ ܡܪܝܙܝܬ̈ܐ ܦܝܫܐ ܝܢܐ ܡܘܪܝܙܐ ܓܘ ܛܘܟܝܘ. ܐܝܬܢ ܚܕܟܡܐ ܐܬܘܪ̈ܝܐ ܦܪ̈ܨܘܦܐ ܓܪܘܒܐ ܝܢܐ ܩܕ ܩܬܘܟܘܢ ܥܒܕܝ ܠܘܡܕܐ، ܠܘܡܕܐ ܕܘܓܠܐ، conference ܕܘܓܠܐ. ܐܢܝ ܚܕ ܫܟܘܢܐ ܓܘ ܕܘܢܝܐ ܠܐ ܡܨܝ ܩܢܝ. ܐܢܝ ܐܚܟܝ ܡܒܚܠܢܘܬܐ ܝܗܘܐ ܒܪܫ ܚܕ ܠܐܟܐ ܘܬܡܐ. ܘܗܠ ܐܕܝܐ ܒܟܬܒܐ ܝܢܐ ܘܡܚܪܘܒܐ ܒܠܫܢܐ ܥܪܒܝܐ ܫܘܠܐ، ܦܝܫܐ ܝܢܐ ܦܪܝܥܐ ܒܝܬ ܒܥܬܝ̈ܐ ܕܣܘܪܝܐ، ܘܒܝܬ ܒܥܬܝ̈ܐ ܥܪܝܩܐ ܕܥܝܪܩ ܘܩܘܪܕܝܐ. ܐܢ ܦܪ̈ܨܘܦܐ ܡܢ ܕܐܢܝ ܟܐ ܐܟܠܝ ܠܚܡܐ. ܕܪܩܘܒܠ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܝܠܗ. ܘܐܢܝ ܟܠܕܝ̈ܐ ܓܘ ܥܝܪܩ، ܐܝ ܥܕܬܐ ܟܠܕܝܬܐ ܩܕ ܓܢܗ upgrade ܥܒܕܬܐ ܠܐܘܡܬܐ، ܓܘ ܟܬܒ̈ܐ، ܓܘ ܐܡܦܘܪ̈ܐ، ܓܘ ܗܡܙܡܝܬ̈ܐ ܓܘ ܥܝܪܩ، ܐܡܝܢܐܝܬ ܒܥܝ ܚܘܫܝ ܗܘܘ ܠܗܘܢ ܐܬܘܪ̈ܝܐ ܐܝܟ ܚܕ أقلية ܟܣܠܝܗܝ. ܚܙܝܡܘܢ ܡܘܕܝ ܟܬܒܝ ܗܘܘ. ܩܕ ܐܢܝ ܝܢܐ ܚܕ ܦܐܘܐ ܙܥܘܪܐ ܡܢ ܐܬܘܪ، ܐܢܝ ܐܬܘܪ̈ܝܐ ܝܢܐ، ܦܠܝܛܐ ܡܢ ܒܝܬܐ ܘܡܢ ܥܕܬܐ. ܐܝܢܐ ܐܢܝ ܡܩܠܒܝ ܗܘܘ ܠܗ ܚܕ ܦܨܠܚܝܬܐ ܩܐ ܫܘܠܛܢܐ ܕܥܝܪܩ ܘܩܐ ܫܘܠܛܢܐ ܕܩܘܪܕܝܐ، ܩܕ ܐܚܢܢ ܝܘܚ ܝܡܐ ܘܐܢܝ ܐܚܪ̈ܢܐ ܟܠܗ ܙܐ، ܐܝܟ ܕܝܢ ܐܚܢܢ ܩܐ ܛܘܦܣܐ ܐܚܘܢ ܟܠܕܝܐ ܦܠܝܛܐ ܡܢܝܗܝ ܥܒܝܕܐ ܓܢܗ ܐܫܘܪܝܐ. ܝܐ ܣܘܪܝܢܝܐ، ܐܢܝ ܟܠܗ ܐܬܘܪ̈ܝܐ ܝܢܐ، ܦܠܝܛܐ ܝܢܐ، ܣܪܝܒܐ ܝܢܐ، ܩܠܝܒܐ ܝܢܐ، ܘܐܝܬ ܡܢܝܗܝ ܪܒܐ ܕܝܪܐ ܝܢܐ، ܘܪܒܐ ܡܢܝܗܝ ܕܝܪܐ ܝܢܐ، ܘܪܒܐ ܡܢܝܗܝ ܝܕܥܝ ܠܗ ܬܫܥܝܬܐ، ܐܝܬ ܡܢܝܗܝ ܠܐ ܒܥܝ ܕܥܪܝ، ܒܥܝ ܥܒܕܝ ܫܠܦܐ ܓܘ ܐܘܡܬܐ ܒܘܫ ܙܘܕܐ. ܬܦܠܚܢ̈ܐ ܝܢܐ، ܐܓܝܪ̈ܐ ܝܢܐ، ܕܟܪܝܐ ܝܢܐ. ܘܩܐ ܛܘܦܣܐ ܓܘ ܕܐܗܐ، ܐܗܐ ܦܦܐ ܚܕܬܐ، ܐܣܢ ܦܪܢܣܝܣ ܡܘܕܝ interest ܠܗ ܒܕܐܢܝ، ܗܘ ܓܢܗ ܐܣܢ interest ܠܝܬ ܠܗ ܒܠܟܐ ܕܡܫܝܚܝܘܬܐ ܙܐ. ܪܒܐ ܡܢܕܝܢ̈ܐ ܚܕܬ̈ܐ ܒܫܡܥܐ ܝܢܐ ܐܢܫ̈ܐ ܡܢܗ. ܛܫܝܐ. ܠܝܬ ܠܗ ܪܒܐ ܕܟܐ ܠܐ ܝܠܗ ܚܠܘܨܐ ܩܐ ܬܘܕܝܬܐ. ܝܐ ܩܕ ܢܛܪ ܥܡܐ ܐܚܪܢܐ، ܟܠ ܚܕ ܥܡܐ ܗܘܐ ܓܘ ܒܝܬܗ. ܗܕܟܐ ܡܢܕܝ ܠܝܬ. ܗܘ ܗܠ ܟܝܦܗ ܕܐܟܝ ܒܐܬܝܐ ܝܠܗ ܒܬ ܦܠܚ، ܐܗܐ ܦܦܐ ܚܕܬܐ. ܐܨܠܗ ܐܝܛܠܝܢܐ ܝܠܗ، ܦܢܝ ܠܗ ܓܘ ܐܪܓܢܬܝܢܐ ܗܘܝܐ ܫܢ̈ܐ. ܐܝܢܐ ܗܘ ܦܠܚ ܕܪܩܘܒܠ ܐܬܘܪܝܘܬܐ، ܐܡܐ ܓܡܐ. ܫܟܠܐ ܗܘܐ ܠܘܟ. ܒܝܕܥܝܐ ܝܠܗ ܥܕܬܐ ܕܝܢ ܓܪܓ ܗܘܝܐ ܪܒܐ ܙܗܝܪܬܐ، ܥܕܬܐ ܕܡܕܢܚܐ ܐܬܘܪܝܐ، نسبة ܠفاتيكان ܘܦܦܐ ܚܕܬܐ. ܒܝܕܥܝܐ ܝܠܗ ܐܚܢܢ concentrate ܥܒܕܚ ܠܨܒܘܬܢ، ܩܕ ܐܕܝܘܡ ܝܘܡܐ ܩܘܪܕܝܐ ܝܬܝܒܐ ܝܠܗ ܠܐܪܥܢ، ܙܒܛܢܬܐ، ܙܒܛܢܐ ܐܘܦ ܙܐ ܥܪܒܝܐ، ܬܘܪܟܡܢܝܐ، ܐܢܝ ܬܡܐ ܛܘܠܢܐ ܬܪܥܐ ܘܓܪ̈ܐ ܦܪ̈ܝܫܐ ܬܦ ܐܬܪ̈ܘܬܐ ܫܒܒ̈ܐ ܛܘܠܐ ܝܗܘܐ ܒܝܗ ܐܢܝ regional government ܚܕܪ̈ܘܢܐ، ܐܝܢܐ ܒܚܝܠܐ ܕܐܠܗܐ ܗܕܟܐ ܠܐ ܗܘܝܐ ܚܪܒܐ ܥܕܢܐ، ܐܬܘܪ ܒܬ ܝܬܒܐ، ܐܬܘܪ ܐܝܬ ܗܘܐ ܩܡܘ ܠܐ ܗܘܝܐ ܡܢܕܪܫ، ܘܠܐ ܗܡܢܝܬܘܢ ܠܕܐܢܝ ܦܘܚ̈ܐ ܒܛܝܠ̈ܐ ܕܢܘܟܪ̈ܝܐ ܘܐܚܪ̈ܢܐ، ܘܐܢܝ ܐܚܪ̈ܢܐ ܕܥܒܕܝ ܠܘܟܘܢ ܫܢܬܐ ܚܕܬܐ ܐܬܘܪܝܬܐ، ܕܥܒܕܝ ܠܘܟܘܢ ܙܡܪ̈ܐ ܘܪܩܕܐ ܐܬܘܪܝܐ، ܕܥܒܕܝ ܠܘܟܘܢ ܫܡܐ ܐܬܘܪܝܐ، ܒܘܩܪܐ ܒܩܪܝܬܘܢ ܠܗܘܢ ܩܐ ܡܢܝ ܦܠܚܢ̈ܐ ܝܬܘܢ ܐܚܬܘܢ. ܠܐ ܦܠܛ ܠܗ ܐܚܪܢܐ. ܠܐ ܦܠܛ ܠܗ، ܝܥܢܝ ܚܒܪܐ ܦܠܝܛܐ ܝܠܗ ܩܕ ܐܝܪܢ ܝܠܗ ܡܪܚܘܛܐ. ܩܕ ܐܬܘܪ̈ܝܐ ܓܪܫܝ ܠܗܘܢ ܒܬܪ ܫܡܐ ܐܫܘܪܝܐ، ܐܫܘܪܝܐ، ܐܫܘܪܝܐ. ܚܝܐ ܐܬܘܪ، ܚܝܐ ܐܬܘܪ، ܐܝܢܐ ܡܢ ܚܘܬܐ ܚܘܬܐ ܙܒܢܝ ܠܗ ܩܕ ܠܐ ܠܒܠܬܘܢ ܫܟ ܒܝܗ. ܐܝܢܐ agents ܕܐܝܪܢ ܦܠܚܢܐ ܓܘ ܥܡܐ ܐܬܘܪܝܐ. ܘܢܟܦܐ ܐܝܪܢ ܐܝܟ ܚܘܟܡܐ ܩܕ ܚܒܛܐ ܓܘ ܫܘܠܢ̈ܐ ܘܒܥܘܝ̈ܬܐ ܩܕܝܫ̈ܐ ܘܨܒܘܬܐ ܩܕܝܫܬܐ ܐܫܘܪܝܬܐ ܕܚܕ ܥܡܐ ܢܦܝܠܐ ܐܬܘܪܝܐ. ܥܡܐ ܙܠܝܡܐ. ܩܐ ܗܕܟܐ ܬܘܪܟܝܐ ܟܬܒܝ ܗܘܐ ܚܕܟܡܐ ܟܬܒ̈ܐ ܬܘܪܟܝܐ ܒܐܡܪܐ ܐܚܢܢ ܦܪܡܚ ܗܘܐ ܩܛܠܐ ܩܐ ܐܬܘܪ̈ܝܐ ܥܕܢܐ ܕgenocide، ܥܕܢܐ ܕܩܛܠ ܥܡܐ، ܦܠܫܐ ܬܒܝܠܝܐ ܩܕܡܝܐ. ܐܝܢܐ ܓܘ ܐܝܪܢ، ܓܘ ܣܠܡܣ ܚܘܝ ܘܐܘܪܡܝ، ܐܢܐ ܦܪ̈ܣܝܐ ܒܩܛܠܐ ܝܗܘܘ ܐܬܘܪ̈ܝܐ ܒܘܫ ܡܡܪܥܢܬܐ، ܒܘܫ ܚܪܒܐ ܦܪܡܐ ܝܗܘܐ. ܐܕܘܙ ܝܠܗ. ܨܒܘܬܐ ܐܫܘܪܝܬܐ ܠܦܬܐ ܝܠܗ، ܒܬ ܦܠܛܐ ܐܢܝ. ܓܦܢ ܛܠܒܬܐ ܝܠܗ ܡܢ United Nations، ܟܠܗ ܐܢܝ ܐܪܫܝܦܐ ܕLeague of Nations ܦܝܫܝ ܝܗܒܐ، ܩܕ ܦܝܫܝ ܦܬܝܚܐ، ܦܝܫܝ ܩܪܝܐ، ܘܐܢܝ ܕEngland، ܦܪܢܣܐ، ܐܝܬܢ document ܫܩܝܠܐ ܝܢܐ ܡܢܗ، ܦܝܫܝ ܡܕܥܪܐ، ܩܕ ܟܡܝܠ ܚܙܝ ܠܗ ܡܢܝ ܝܗܘܐ ܕܪܩܘܒܠ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ ܦܠܚܢܐ، ܘܡܢܝ ܝܗܘܐ ܐܢܝ ܕܠܐ ܒܥܝ ܗܘܘ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܦܠܛܐ ܠܦܬܐ، ܘܠܐ ܒܥܝ ܗܘܘ ܐܬܘܪ، ܘܒܡܘܕ ܗܩܘܬܐ ܘܒܡܘܕ إجازة ܫܘܠܐ ܚܝܢܬܘܬܐ ܥܒܝܕܘ ܝܢܐ، ܩܕ ܦܝܫܝ ܒܝܢ ܐܬܘܪ̈ܝܐ ܓܪܝܫܐ ܠܚܕ محكمة ܚܝܠܢܬܐ، ܐܢ ܐܬܪ̈ܘܬܐ، ܘܣܢܝܕܐ ܒܚܕ ܐܬܪܐ ܕܡܩܘܚ ܘܡܘܕܐ ܒܫܘܠܛܢܐ ܐܬܘܪܝܐ ܒܓܠܘܬܐ. ܒܢܝ̈ ܐܘܡܬܝ ܐܗܐ ܚܘܪܙܐ ܠܐ ܡܪܝܚܢ ܪܒܐ. ܗܘܝܬܘܢ ܗܫܝܪ ܙܗܝܪ̈ܐ. ܒܐܬܝܐ ܝܠܗ ܐܕܝܐ ܩܪܒܘܢܐ ܝܘܚ ܓܠܕܐ ܓܘ ܝܪܚܐ ܕܐܕܪ، ܗܠܒܬ ܫܢܬܐ ܐܬܘܪܝܬܐ ܓܘ ܕܗܘ ܝܪܚܐ ܒܢܝܣܢ ܫܪܐ ܓܘ ܡܕܢܚܐ ܡܨܥܝܐ. ܩܐ ܕܐܟܝ ܫܒܒ̈ܢ ܐܚܪ̈ܢܐ ܟܠܗ ܫܩܝܠܘܢ ܡܢܢ. 1 ܢܝܣܢ ܣܘܪܓܕܐ ܐܫܘܪܝܐ. 1 ܢܝܣܢ ܣܘܪܓܕܐ ܐܬܘܪܝܐ ܥܬܝܩܐ. ܠܐ 1 ܢܝܣܢ ܒܣܘܪܓܕܐ ܓܪܝܓܘܪܝܐ. ܟܕ ܕܒܩܝ ܗܘܘ ܠܗ ܐܬܘܪ̈ܝܐ 1 ܒܣܘܪܓܕܐ ܐܫܘܪܝܐ. ܠܐܟܐ ܒܢܝ̈ ܐܘܡܬܝ، 12 ܝܘܡܢ̈ܐ ܙܝܚܬܐ ܝܗܘܐ، ܟܝܚ ܗܘܐ ܟܐ ܥܕܢܐ ܕܣܗܪܐ ܦܐܫ ܗܘܐ ܚܙܝܐ، ܡܩܒܪܝ ܗܘܘ ܩܐ ܡܠܟܐ، ܐܢܝ ܝܕܥܬܢ̈ܐ ܕܟܘܟܒ̈ܐ ܘܣܗܪܐ، ܐܣܛܪܘܢܘܡܝ̈ܐ ܐܫܘܪ̈ܝܐ، ܟܐ ܬܢܝ ܗܘܘ ܩܕ ܩܐ ܡܠܟܐ ܩܕ ܫܢܬܐ ܫܘܪܝ ܠܗ، ܫܢܬܐ ܐܫܘܪܝܬܐ. ܐܬܘܪ̈ܝܐ ܒܢܝܐ ܝܗܘܘ ܓܘ ܟܠܗ ܡܕܝܢܬ̈ܐ ܕܐܬܘܪ ܒܝܬܐ ܕܐܟܝܬܘ، ܐܗܐ ܒܝܬܐ ܫܡܐ ܝܗܘܐ ܕܐܘܢܐ. ܝܥܢܝ ܫܡܐ ܩܐ ܛܘܦܣܐ، مثلا ܐܡܪܚ، ܫܡܐ ܕܐܘܢܐ ܝܗܘܐ مثلا ܢܡܪܘܕ، ܫܡܐ ܕܐܘܢܐ ܝܗܘܐ ܟܦܪܝ، ܫܡܐ ܕܐܘܢܐ ܝܗܘܐ ܩܐ ܛܘܦܣܐ ܟܘܡܐ ܕܗܘܝܐ، ܣܝܒܝܟܘ. ܐܝܓܗ ܐܗܐ ܝܗܘܐ ܫܡܐ ܐܟܝܬܘ. ܐܝ ܥܒܪܝ ܗܘܘ ܬܡܐ ܘܡܠܟܐ ܩܕ ܥܒܕܝ ܗܘܘ ܙܝܚܬܐ ܝܘܡܐ ܩܕܡܝܐ، ܝܘܡܐ ܬܪܝ، ܘܐܚܪܢܐ ܛܠܝܬܐ ܝܗܘܐ ܘܝܘܡܢ̈ܐ ܟܠ ܝܘܡܐ ܐܝܬ ܗܘܐ ܦܪܝܫܐ ܝܢܐ. ܝܘܡܐ ܩܕܡܝܐ ܡܠܟܐ ܐܙܠ ܗܘܐ ܕܒܚܐ ܠܗܝܟܠܐ، ܘܐܙܠܝ ܗܘܘ ܠܒܝܬܐ ܕܐܟܝܬܘ ܩܐ ܐܪܚܘܝܬܐ. ܒܝܬ ܐܟܝܬܘ ܠܐ ܝܠܗ ܡܥܢܝܘܗ ܪܫ ܫܢܬܐ ܐܫܘܪܝܬܐ، ܪܫ ܫܢܬܐ ܐܬܘܪܝܬܐ ܝܠܗ ܐܟܝܬܘ. ܠܐ. ܐܝܓܗ ܕܒܪܟܝܬܘܢ ܪܫ ܫܢܬܐ ܐܬܘܪܝܬܐ، ܒܪܟܝܬܘܢ ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ، ܫܢܬܘܟܘܢ ܒܪܝܟܬܐ، ܫܢܬܐ ܚܕܬܐ ܐܫܘܪܝܬܐ ܒܪܝܟܬܐ. ܝܠܗ 1 ܒܢܝܣܢ ܪܫ ܫܢܬܐ ܐܬܘܪܝܬܐ. ܐܗܐ ܒܬ ܟܬܒܝܬܘܢ ܠܗ. ܠܐ ܝܠܗ ܫܡܗ ܐܟܝܬܘ. ܐܝ ܨܠܘܢ ܝܠܗ ܫܡܗ ܐܟܝܬܘ. ܒܘܬ ܕܐܗܐ ܒܢܝ̈ ܐܘܡܬܝ، ܐܫܘܪ̈ܝܐ ܓܘ ܟܠܗ ܡܕܝܢܬ̈ܐ ܕܒܩܝ ܗܘܘ ܠܗ. ܘܐܝܬ ܗܘܐ ܡܠܬ̈ܐ ܐܚܪ̈ܢܐ ܟܠ ܫܩܝܠܐ ܗܘܘ ܡܢܢ. ܘܗܠ ܫܝܢܐ، China، ܫܩܠܬܐ ܗܘܐ ܡܢܢ ܫܢܬܐ ܚܕܬܐ، ܝܥܢܝ ܕܒܩܘ ܝܢܐ ܚܕ ܝܪܚܐ ܒܚܙܝܐ ܝܬܘܢ ܩܕܡ ܡܢܢ. ܐܝܟ ܡܢܦܠܐ ܓܘ ܐܕܪ، ܐܕܝܐ 20، 21 ܒܐܕܪ، ܐܗܐ ܫܢܬܐ. ܕܗܘܐ 1 ܒܢܝܣܢ ܫܢܬܐ ܐܬܘܪܝܬܐ. ܗܘܝܬܘܢ ܚܕܝܐ ܦܨܝܚܐ. ܘܒܫܪܚ ܡܬܘܝܐ ܝܘܢ ܡܨܚ ܙܡܪܝ ܕܫܢܬܐ ܚܕܬܐ. ܐܝܟ ܫܢܬܐ ܚܕܬܐ ܐܫܘܪܝܬܐ. ܘܐܬܘܪ̈ܝܐ ܗܕܪܝ ܓܢܝܗܝ، ܠܐ ܝܠܗ ܫܢܬܐ ܚܕܬܐ ܐܬܘܪܝܬܐ ܐܚܟܝ ܩܕ ܐܙܠܝܬܘܢ ܓܘ ܒܬܘ̈ܬܘܟܘܢ ܙܝܚܝܬܘܢ، ܓܘ ܦܝܟܢܝܟ̈ܐ، ܓܘ ܫܘܬܦܘܝܬ̈ܐ، ܓܘ ܥܘܡܪ̈ܢܐ. ܐܠܐ ܫܢܬܐ ܚܕܬܐ ܝܠܗ ܩܐ ܛܘܦܣܐ ܝܘܡܐ ܩܕܡܝܐ ܐܢ ܡܨܝ ܝܡܬ̈ܐ ܘܐܢܐ ܒܓܘܪ̈ܐ ܒܫܢ̈ܐ ܡܬܝ ܚܕ ܩܝܢܘܬܐ ܓܠܐ ܡܢ ܕܪܬܐ، ܘܚܕܟܡܐ ܦܝܟܚܐ ܕܘܪܕܐ ܡܬܝ ܠܬܪܥܐ ܩܕ ܝܠ̈ܐ ܙܥܘܪ̈ܐ ܦܠܛܝ ܚܙܝ ܠܗ ܩܕܡܬܐ ܕܩܠܐ ܕܢܝܣܢ. ܐܫܘܪ̈ܝܐ ܡܢ ܒܬܪ ܡܦܠܛܐ ܕܐܬܘܪ ܙܐ ܕܒܝܩܘ ܝܢܐ ܢܝܣܢ ܘܗܠ ܐܕܝܘܡ ܝܘܡܐ. ܠܐ ܝܠܗ ܩܕ ܚܕ ܫܘܬܐܣܐ ܗܘܝ ܕܪ ܫܢܬܐ ܚܕܬܐ، ܗܕܟܐ ܐܬܘܪ̈ܝܐ ܟܠ ܫܢܬܐ ܟܐ ܡܬܝ ܗܘܘ ܓܘ ܡܬܘܬ̈ܐ ܕܩܠܐ ܕܢܝܣܢ. ܓܘ ܗܟܪܝ، ܩܡ ܗܟܪܝ. ܒܣ ܠܐ ܝܠܗ ܦܘܠܝܛܝܩܝܬܐ، ܠܐ ܝܠܗ ܚܕ ܫܘܬܐܣܐ. ܘܦܪܝܫܐܝܬ ܠܐ ܝܗܒܝܬܘܢ ܙܘܙ̈ܐ ܒܢܝ̈ ܐܘܡܬܝ ܩܐ ܕܐܢܝ ܫܘܬܐܣ̈ܐ ܩܕ ܝܢܐ ܛܒܥܐ ܠܐܝܪܢ. ܐܫܪ ܗܘܝܬܘܢ. ܝܥܢܝ ܛܒܥܐ ܠܕܐܢܝ ܩܕ ܝܢܐ ܨܒܘܕܘܟܘܢ ܠܐ ܒܥܝ ܦܠܛܐ. ܗܩܘܬܘܟܘܢ ܠܐ ܡܛܝܐ ܠܐܝܕܘܟܘܢ. ܥܕܬܬܢ ܝܢܐ ܡܨܝ ܥܒܕܝ ܙܘܝܚ̈ܐ ܓܘܪ̈ܐ ܩܐ ܥܡܐ. ܫܘܬܐܣܐ ܐܬܘܪܝܐ ܓܪܓ ܗܘܝ ܗܫܝܪ. ܐܗܐ ܫܢܬܐ ܦܘܠܝܛܝܩܝܬܐ ܠܐ ܝܠܗ. ܝܠܗ ܚܕ ܫܛܪܐ ܚܝܠܢܐ ܩܐ ܩܢܝܬܐ ܕܙܕܩ̈ܐ ܐܬܘܪ̈ܝܐ ܩܕ ܐܚܢܢ ܟܠܚ، ܚܕܟܡܐ ܡܢ ܥܕܬܢ ܥܬܝܩ̈ܐ ܚܡܚ ܠܗܘܢ، ܘܚܕ ܡܢ، ܐܚܢܢ ܝܘܚ ܝܪ̈ܘܬܐ ܕܐܗܐ ܫܢܬܐ ܚܕܬܐ، ܕܝܘܡ ܝܘܠܦܢܐ ܕܐܪܥܐ ܦܪܝܣܐ ܒܟܠܗ ܬܒܝܠ ܓܠܘܬܐ، ܓܘ ܐܬܪܐ، ܕܙܒܛܢ ܐܪܥܬܐ، ܙܒܛܢ ܕܐܫܘܪ، ܥܝܪܩ ܐܕܝܘܡ، ܣܘܪܝܐ، ܐܝܪܢ، ܠܒܢܢ، ܬܘܪܟܝܐ، ܘܐܬܪ̈ܘܬܐ ܐܚܪ̈ܢܐ ܕܓܠܘܬܐ ܓܪܓ ܐܬܘܪ̈ܝܐ ܬܒܝܠܐܝܬ ܥܒܕܝ ܠܗ ܙܝܚܝ ܠܗ 1 ܒܢܝܣܢ ܫܢܬܐ ܚܕܬܐ ܐܫܘܪܝܬܐ. ܗܡܫܐ ܦܠܚܝ ܩܐ ܐܬܘܪ. ܦܠܐ ܥܒܕܝ ܠܗ ܐܚܪܢܐ ܦܘܠܝܛܝܩܝܬܐ ܩܐ ܓܢܗ. ܣܒܒ ܐܢܝ ܚܘܬܐ ܚܘܬܐ ܦܠܚܐ ܝܢܐ ܩܐ ܒܥܕܘܘܐ. ܐܦܢ ܕܗܘܝ ܒܪܩܕܐ ܘܫܚܝܢܐ ܗܡܙܘܡܐ ܩܐ ܥܡܐ ܐܫܘܪܝܐ ܝܢܐ، ܪܫܢܘܬܐ ܝܠܗ ܦܠܚܐ ܡܢ ܕܗܘ ܐܬܪܐ، ܕܐܢܝ ܝܠܗ، ܘܡܢ ܚܘܬܐ ܚܘܬܐ ܗܘ ܐܬܪܐ ܦܠܚܐ ܝܠܗ ܡܢ ܐܬܪ̈ܘܬܐ ܕܫܒܒܘܬܐ ܓܘ ܥܝܪܩ ܩܕ ܐܬܘܪ ܠܐ ܩܝܡܐ. ܐܗܐ ܡܢ ܫܛܪ̈ܐ ܐܚܪܝܐ ܕܦܠܛ ܠܗܘܢ ܩܐ ܓܦܢ، ܒܐܬܝܐ ܝܠܗ ܩܕ ܐܝܪܢ ܒܛܘܠܐ ܝܠܗ ܚܕ ܓܪܐ ܪܒܐ ܠܐ ܬܡܙ ܥܠ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܒܢܝ̈ ܐܘܡܬܝ، ܩܘܪܒܢܘܟܘܢ ܪܓܘܟܘܢ، ܘܡܢ ܐܕܝܐ ܐܚܢܢ ܡܬܒܚ ܡܪܘܟܘܢ ܫܢܬܘܟܘܢ ܗܘܝܐ ܒܪܝܟܬܐ، ܫܢܬܐ ܚܕܬܐ ܐܫܘܪܝܬܐ، ܐܝܢܐ ܐܝܬܠܢ ܚܘܪܙܐ ܐܚܪܢܐ ܒܐܬܝܐ ܝܠܗ. ܒܚܝܠܐ ܕܐܠܗܐ ܒܙܝܚܘܬܘܢ ܠܗ ܒܥܝ ܠܒܘܟܘܢ، ܐܝܟܐ ܕܒܥܝܬܘܢ، ܓܘ ܒܝܬܘܟܘܢ ܝܠܗ، ܓܘ ܦܝܟܢܝܟ ܝܠܗ، ܡܢ ܫܒܒܘܟܘܢ ܝܠܗ. ܒܬ ܐܙܠܝܬܘܢ ܠܚܕܪܐ ܓܘ ܡܕܝܢܬܐ، ܝܢ ܒܬ ܐܙܠܝܬܘܢ ܓܘ ܫܘܬܦܘܝܬ̈ܐ، ܝܢ ܓܘ ܥܘܡܪ̈ܢܢ، ܟܠ ܕܘܟܐ ܕܓܘ ܕܘܢܝܐ ܝܬܘܢ، ܫܢܬܐ ܐܫܘܪܝܬܐ ܗܘܝܐ ܒܪܝܟܬܐ ܥܠܘܟܘܢ ܡܢ ܐܕܝܐ، ܐܝܢܐ ܓܘ ܚܘܪܙܐ ܕܒܬ ܗܠ ܙܐ ܐܝܐ ܒܬ ܐܢ ܒܪܘܟܘ، ܘܚܝܐ ܐܬܘܪ، ܘܐܬܘܪ ܒܬ ܩܝܡܐ، ܘܒܢܝ̈ ܐܘܡܬܝ ܠܐ ܐܙܠܝܬܘܢ ܒܬܪ ܕܐܢܐ ܦܘܚ̈ܐ ܒܘܪ̈ܢܐ ܕܐܢܐ ܕܓܠ̈ܐ، ܚܡܘܠܘܢ، ܣܦܘܪܘܢ ܘܚܙܝܡܘܢ ܓܢܒܪܘܬܐ، ܘܚܙܝܡܘܢ ܩܝܡܐ ܕܐܬܘܪ ܕܥܬܝܕ ܒܐܬܝܐ ܝܠܗ، ܕܥܬܝܕ ܕܐܬܘܪ̈ܝܐ ܒܪܢܐ ܝܠܗ، ܘܒܥܕܘܘܢ ܟܠ ܐܚܪܢܐ ܐܕܝܐ ܒܝܕܥܝܐ ܝܘܚ، ܠܐ ܝܠܗ ܛܫܝܐ ܠܟܠܘܟܘܢ، ܐܢܝ ܕܥܒܝܪܗܘܢ ܓܘ ܥܝܪܩ ܩܐ ܕܝܘܟܘܢ ܡܪܩ ܠܗܘܢ 1 ܡܠܝܘܢ، ܘܐܢܝ ܕܗܘܝܪܗܘܢ ܩܐ ܕܐܗܐ ܡܪܩܬܐ ܐܝܟ ܕܝܗܘܐ ܡܕܣܝܬ̈ܐ ܕܚܘܪܒܣܐ ܒܝܬ ܐܝܪܢ ܘܩܘܪܕܝܐ ܘܐܚܪ̈ܢܐ ܘܣܘܢܝ̈ܐ، ܦܝܫܐ ܣܢܝܕܐ ܒܐܢܓܠܣܢܝ̈ܐ ܐܡܪܝܟܝ̈ܐ ܩܕ ܓܘܪܒ ܠܗܘܢ ܐܗܐ ܕܣܬܐ ܕܒܩܪܝܒܐ ܟܐ ܐܡܪܚ ܠܗܘܢ ܒܝܗܘܕܝ̈ܐ ܥܬܝܩ̈ܐ ܟܐܢܝ ܡܪܩܝ ܗܘܘ ܠܐܬܘܪܝܐ ܡܢ ܒܝܬ ܡܥܡܪܗ ܥܬܝܩܐ ܐܬܘܪ، ܓܪܒܝܐ ܕܥܝܪܩ، ܘܟܠ ܡܕܝܢܬ̈ܐ ܕܥܝܪܩ ܣܦܘܩܐ ܝܗܘܐ، ܡܙܕܘܥܐ ܝܗܘܐ، ܘܡܪܘܩܐ ܝܗܘܐ ܒܢܝ̈ ܥܡܢ، ܒܢܝ̈ ܩܘܡܢ ܐܫܘܪܝܐ، ܠܐܬܪ̈ܘܬܐ ܕܫܒܒܘܬܐ. ܓܪܓ ܐܚܢܢ ܒܢܝ̈ ܐܘܡܬܝ ܟܠܢ ܗܘܚ ܚܕ ܚܒܪܐ، ܚܕ ܚܨܐ، ܚܕ ܚܝܠܐ، ܕܐܕܝܐ ܐܝܬܠܢ ܚܕ ܐܬܪܐ، ܚܕ ܐܬܪܐ ܡܝܩܪܚ ܠܗ ܩܕ ܒܚܘܐ ܚܠܨܐ ܝܠܗ ܩܐ ܥܝܪܩ ܘܚܠܨܐ ܝܠܗ ܩܐ ܐܬܪ̈ܘܬܐ ܐܚܪ̈ܢܐ ܕܕܘܢܝܐ، ܩܕ ܐܣܝܪܝܐ ܓܪܓ ܝܬܒܐ ܠܐܝܬܘܬܐ، ܓܪܓ ܗܘܐ ܐܩܠܝܡ ܐܫܘܪܝܐ ܓܘ ܕܐܗܐ ܦܕܪܠܝܐ ܓܘ ܥܝܪܩ. ܩܘܪܒܢܘܟܘܢ ܓܘܟܘܢ ܐܠܝܣ ܝܠܕܐ، ܗܘܝܬܘܢ ܚܠܘܨܐ ܘܟܠܝܐ ܠܗܝܝܘܬܘܟܘܢ ܐܫܘܪܝܬܐ، ܠܫܢܐ ܐܫܘܪܝܐ، ܩܘܡܐ ܐܫܘܪܝܐ، ܘܐܪܥܐ ܕܐܫܘܪ. ܒܢܝ̈ ܐܘܡܬܝ، ܘܗܠ ܚܘܪܙܐ ܕܫܒܬܐ ܝܠܗ ܒܫܩܠܘܟܘܢ ܒܫܠܡܐ، ܘܦܘܫܘܢ ܒܫܝܢܐ.